ปฏิไอปฏิจาวเลยใส่ผู้เสียบออกมาแม่เลยกูใส่ผู้บีผมไม่ชีเลยนะที่มองแรงอยู่เลยมาไต่ฝันเลยกูตอบเปลี่ยวลุ่มยาวเลยดาวทว่าว่าสุดแล้วขาจาวดาวตั้งแต่ก่อนกูสู้ดังเปลี่ยวมาเลยลุ่มเลยพามาไม่หลบไปไหนวะเนาะแกเลยดีเงียบน้อยเลยพันยามาพาเพื่อนมาเลยกูจี้ยามาวะเนาะพันยามาแค่ชีเลยกูตั้งแต่ปีเลยคุณยืดเรายาวละบ่ตาลีเราเลี้ยวขึ้นยาวละรู้ตั้งแต่ลูกเรือจ้าเราทุกข์ใครอยากได้เลยเนาะตัวเด็กบริษัทน่ะพายลูกจ้ามาเลยที่ชาติแรกกองซื้อลูกเนี่ยจะได้ขาจ้าเราพอตอนนี้โหคอมเนี่ยตอนนี้เราตอนนี้ซาตมาดิขาจ้าเราตอนนี้ยังมาตอนนี้ซาละมาสิวัยแม่ใช่มั้ยที่กองซื้อเนี่ยที่นาเกกูจองจาซื้อลูกเนี่ยแหละแต่รู้ฮาชื่ออ่ะมาเบ็ดแต่บลูเซมกังขึ้นอะไรสักอย่างที่นายเกลือมีลามเอซูระขาจ้าเราชิมาตะขาจงท้าผู้รอลีเย็นเจ้าตัวเราบ่เพื่อทุกข์แบบเวทีจามาเลยบ่ชื่ออะไรอยู่เนี่ยเราเกย์ซามิชิบ่เนาะตัวเราประสานตองนี้ชิลูกเวียชั้นกงติงซีทาวเนียลงลงจงอันนี้นายบีเมลูตัวเราตั้มแมลูด้วยจ้าเราทุกข์ใครอยากได้เลยเนาะตัวเราเดบลูชินาบายลูกจามาเลยที่ชาติแรกกงซีลูกเนี่ยจะได้ขาจ้าเราพอตอนนี้โหคอมเนี่ยตอนนี้เราตอนนี้ซาตมาดิขาจ้าเราตอนนี้ยังมาตอนนี้ซาละมาสิวัยแม่ใช่มั้ยที่กูซื้อเนี่ยที่นาเกกูจองจาซื้อลงเนี่ยแหละแต่โหซื้อแต่ซื้อแต่ไทม์เราပြောတာမဟုတ်ပါဘူးเนาะกုံกုံเตยလို့လဲกုံเตยတိုင်းမဟုတ်ပါဘူးတချို့တချို့အတယ်လို့ပြောတာပါเนาะအာသားကပြောပါသေးတယ်တော်တော်မှာသာတင်းလိုက်သေးတယ်မှုန်နိုင်တဲ့အရင်လို့ကုံစင်းတော့တက်လာတယ်လို့ဟုတ်ကောတနေ့လောက်ซาตมาအတွက်ပူတယ်တိလာဘာလို့ဆိုတော့လေသူကကဆန်တပြီတော်400လောက်ဖြစ်နေတာလေးသိတယ်မလားဒါတမန်ဆန်လောက်ကိုပြောရအောင်เนาะသူတို့ဘယ်လိုစားကြမလဲဒီဟာကြီးဒါဖြစ်လို့ရှင်နေစရာထိုင်စရာဘယ်လိုလုပ်ကြမလဲဟိုကဘာပြက်တာလဲအထူးတူပဲလေအဲအားလည်းမဖြစ်ပါသေးတဲ့ဟိုပေါ့เนาะကိုရဆူတောင်းပြတာပေါ့เนาะဒါပေမဲ့လေကို့ဒီဘက်ရောင်ကုန်ပိုင်းဘက်ကတော့လွတ်သွားပြီမဲ့လို့ကန်ခိုင်ခိုင်လွန်းပတ်တီအဲ့ပတ်တီကြောင်လဲစိတ်ဖူစရာပေါ့မာရဲ့အမေလေကိုစိတ်ပူပေးကိုမရှိတဲ့ဒီမှုန်တိုင်းကိုလည်းမတိုက်ပါနဲ့ကိုတော့ပြောလို့မရအောင်လို့ဒါသဘာဝဆိုတဲ့အခါကျတော့ဒါတက်နှံကကိုစူးတောင်းပြုံလာလွဲလို့ပဲဘာမှမလုပ်ပြနိုင်ဘောနော်ကဲလို့ဒီငြိမ်သွားတယ်ဘယ်နေရာမှာဘာဖြစ်မလဲကိုကြည့်ရမှာပေါ့နော်ဘယ်နေရာမှာအခက်ခဲရှိလဲကိုတက်နှံပြီးတော့ကိုညီလို့တော့ရတာပေါ့ဒါလေးတော့လုပ်ခွင့်ရတာပေါ့နောက်ကတော့ကျတော့လေဒါတော့ဟိုမှန်တိုင်းပြောလို့ရှိရင်အဲ့ဒီကနေမကောင်းတော့ဆေးတောက်အေးလားကြားတယ်မထနိုင်ဆေးရှင်ကြောင့်လေမနေ့မိုးလင်းတော့အဲ့လိုဖြစ်နေရောဒါပေမဲ့အဲ့လိုကကြာဘာလို့ပြေးဖြစ်လဲဆိုလို့ခြာကြတော့တအားအခွဲလေးရှိတာပေါ့နော်အာသူတို့လှုပ်ဥကေစားလေးလှူပေါ့အဲ့လိုအဲ့တိုင်းတော့လိုက်လှုပ်ပေးခဲ့ပါတယ်ဒီဒါတို့အခွဲစီရနေပေါ့နော်စမ်းစီဒီအိမ်ဥကေစားလေးပေါ့နော်အဲ့ဒါကိုနေရစင်းစင်းပြီးတော့လှုပ်ပေးရတာပေါ့တိရမထနိုင်တော့တာလေစေးချိန်လည်းမထနိုင်တာဒါအဆိုင်မကောင်းခဏခဏဒီမကောင်းဖြစ်တယ်ဖြစ်တော့ဘာမှအဲ့မှဆိုလို့ဘိုလေးဘက်အဲ့တခြားကြောစော်တက်လာတဲ့ခါကြတော့လေရှင်ထဲမှာငိုနေတာလေဘဒုံကြီးကြောင်ဖြစ်တယ်ပေါ့နော်ကြည်ပြီးတော့စိတ်မကောင်းလေဟဲ့အဲ့လိုကြီးလားပေါ့ကိုမျက်လုံးထွင်ကြီးတာမမြင်လိုက်ပြီမဲ့လို့ပြန်တက်လာတဲ့ line မှာတက်လာတဲ့ဟာတွေကြည်ပြီးတော့ဟိုဘယ်လိုပြောမလဲကြောချမ်းတာပေါ့နော်တကယ်စိတ်လည်းမကောင်းအဲ့လိုကိုလိုပက်လက်ကြီးဖြစ်ပြီးတော့လေစားစရာတောက်စရာဒုက္ခမဲ့နေတဲ့ခါကြတော့လေဒါကိုတွေကကံကောင်းလို့လွတ်သွားပြီမဲ့ကံမကောင်းတဲ့လူတွေတဲ့ကြတော့အသက်ကြီးလည်းဆုံးဆုံးမှုတွေပေါ့နော်အများကြီးဖြစ်ခဲ့မိသားစုလည်းပြိုးရဲပေါ့တကယ်စိတ်မကောင်းတာပါအဲ့တော့လေကိုတက်နိုင်သေးတော့လုတ်ပေးခဲ့တာပေါ့နော်ကိုနိုင်သေးလေးလေးပေါ့နော်ဒါဆုတောင်းလို့ရတယ်။ဒါဖျားရှုပ်ကိုပြီးတိုင်းအလုံးအမြဝေပြီးသွားလို့ရှိရင်တုခိတာဝင်းနေရတက်တော်အပေါင်းလို့ရတယ်။ဒါဒီတစ်ပတ်နေ့နဲ့အမြင်ဆိုင်ပေးတာပေါ့နော်။ဘာလို့ဆိုတော့အဲ့ဒါကတော့ကိုတက်မဟုတ်ဘူးပေါ့နော်။ဒီပုံလုံးပေါ့နော်။အမြင်ချမ်းသာပါသေးချမ်းသာပါသေးပေါ့။ဒီတစ်လုံးချအဆိုင်ပေးတယ်။တုခိတာဝင်းနေရတက်တော်အပေါင်းအလုံးချမ်းသာပါသေးချမ်းသာပါသေးဒီတစ်လုံးချဘယ်လိုကမှတရားရှိခောက်လို့ပေါ့။ဒီတစ်ပတ်ဆိုတော့အဲ့ဒါလေးကတော့အမြင်လုတ်ပေးဖြစ်တယ်။ပြည့်စုံကြည့်လို့လေအန်ရခင်ပေးရှင်ပြီလို့ရစနာတွေပြေးပါပါဘူးတောင်းပေးပါရစေ။